ເຮີ້ຍ ໂອ້ຍ ຈັກຜູ້ໃດມາແຕ່ໃສເດ້ເນາະ ມາແຕ່ບຸນບໍ່ນີ້ ສອດພຸ້ນສອດພີ້ເຈ້ເນາະ. ປ່ຽນສີໃໝ່ຊະ. ບໍ່ແມ່ນໄປຕັ້ງແຕ່ວານນີ້ບໍ່? ມາແລ້ວ ທີມງານສອດແຈ້ງ ເອີຍ ອອກມາພ້ອມກັນແລ້ວ. ມາແລ້ວແມ່ຖາວອນ ພາກັນໄປເຮືອນບ່າວແປັບພີ່ນ້ອງ. ເບິດງົວເປັນໂຕແຫຼະ ໂອ້ ສ່ຳອີເງິນຢູ່ງົວເປັນ ໂອ້ ເບິດງົວໂຕໜຶ່ງນະ ເຂົາວ່າ ສ່ຳອີເງິນນີ້ໂຕໃຫຍ່ງົວນະພີ່ນ້ອງ. ໂອ້ ກິນບັກຂະເລາະມັນບໍ່ ນ້ອງລິດ ອ່ະ ທຳຮ້ອງເພງດູ ຮ້ອງເພງໃຫ້ນ້ອງເຕັ້ນດູ. ປ່ອຍຫຼິ້ນຢູ່ແຖວເດີ່ນ ໄລ່ຄຸບແລ້ວປານນີ້. ເອົາ ເອົາ ໄດ້ໄລ່ຄຸບເອົາກັນແທ້. ປ່ອຍພຸ້ນໂລດ ຍາຍໄລ່ຄຸບເອົາ ບໍ່ຢູ່ດອກພຸ້ນ. ນີ້ ນີ້ ນັ້ນ ຫົວເຂົ່າແຕກ. ໄປແລ້ວ ເອົາ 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 ເຊັດ ໂອ້ ແລ່ນໄລ່ໝາບັດນີ້ ເອົາ ເອົາ ໝານ້ອຍ ຫ້ວຍ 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 ອັນນີ້ຄືທຳດື້ໝານີ້ແບບນີ້ນະ. ມືໄປບາຍອີ່ຫຍັງຄືເປື້ອນມະນຸມມະນຸຍແທ້. ເອົາ ເອົາ ເບິ່ງດູຈອມດື້ມືນະ. ເພິ່ນຢາກບືນໃສ່ໝາ ຂອບໃຈຫຼາຍໝາໄປເຈົ້າ. ພາໄປລ້າງມືກ່ອນ ເອີຍ ແຕ່ກ່ອນເພິ່ນ ຈັກເຮັດອີ່ຫຍັງເດົາໜ້າເດົາຫຼັງຢູ່. ເອີ ເບິ່ງ ຖ້າເບິ່ງຊິເປີດເພງໃຫ້ເຕັ້ນນະ. ແຕ່ກ່ອນມັນ ເອົາ ເອົາ ເຫັນກະເດັງໃຊ່ໄໝ? ເອົາ ເປີດເພງ ເປີດເພງ ເອົາ ນີ້ ນີ້ ພາຟັງເພງ ນີ້ ເປີດເພງ ເປີດເພງ ມາແລ້ວ ມາແລ້ວ ໄປແລ້ວ ໄລ່ຄຸບກັນແລ້ວ. ເບິ່ງເອົາເດີ ໂອ້ ຖືກໃຈອີກເດີ ຄັນແລ່ນໄລ່ ໂອ້ ໂອ້ ລ່າສຸດໄລ່ຄຸບເອົາກັນເບິ່ງແດ່ ໂອ້ ສີ່ຫ້າລົບແລ້ວ ແລ່ນໄປພຸ້ນນະ ມັກແລ່ນໄປຫາໝາ ໄລ່ຄຸບເອົາ ແລ່ນໄວແທ້ໆ ພີ່ນ້ອງ ນ້ອຍໆນະ ແລ່ນນຳກົ້ນຈົນບໍ່ທັນ. ມາເດີ ມາເດີ ມົດແດງເດີ ມົດແດງເດ້ນັ້ນນະ ມາເລັວ ມາເລັວ ມາ ມາ ມາລູກມາ ມົດແດງເດ້ນັ້ນນະ ມົດແດງຄົບໄປຊິຈັງໄປອີກເດ້ນະ. ເອົາ ເອົາ ມັນໄດ້ໄກ່ເລີຍ ເອົາ ເວີຍ ຊິໄປຈັບໄກ່ ເອົາ ບໍ່ໄດ້ຢ້ານຮອດໄກ່ ມາແມ່ ມາເດີ ມັນຕອດເດີ ມັນຈິກເດີ ມາເດີ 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 ເອົາ ມັນຈິກເດີ ເອົາ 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 ພີ້ ພີ້ ມາພີ້ ເລັວໆ ບໍ່ໄດ້ສົນໃຈ ຫວຽດເດີ ຫວຽດມາເດີ ເວົ້າພື້ນຫວຽດໄປຢ້ານ ຫວຽດມັນມາແຕ່ຫົນທາງນັ້ນ ເອົາ ເອົາ ໂຮມແລກໝາເດີ ເອົາ ຫວຽດເດີ ຫວຽດເດີ ມາເດີ ມາເລັວ ເລັວ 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 ມັນມາແລ້ວນັ້ນ ມັນມາແລ້ວທາງໜ້ານັ້ນ ມາເລັວ ເລັວ ໂອ້ຍ ຫວຽດ ເວົ້າເລື່ອງຫວຽດ ຫວຽດ ຢ່າໄປຫາເກັບ ມັນໄດ້ຂີ້ໄກ່ນີ້ ນັ້ນ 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 ລຸກ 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 ຢ່າໄປຫາ ເກັບ ນີ້ແຫຼະພີ່ນ້ອງ ຄັນປ່ອຍ ຄັນປ່ອຍກໍຄືເລາະນີ້ແຫຼະ ເອີຍ ໂອ້ຍ ຜູ້ໃດມາແລ້ວພຸ້ນ ໂອ້ ຜູ້ໃດມາ ພຸ້ນ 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 ແລບ ແລບ ພຸ້ນ ລົດໄປແລ້ວ ອໍ ແມ່ເຂົ້າມາແຕ່ບຸນນະ ໄດ້ຂອງຝາກ ຕີນໄກ່ບໍ່ສຸກ ເອົາ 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 ເອົາຫຍັງ ທີມງານມາແຕ່ບຸນພີ່ນ້ອງ ຂໍແດ່ ເຮັດຂໍເບິ່ງ ມາແຕ່ບຸນຈ້າ ຂໍແດ່ ເອົາຂໍແດ່ດູ ຂໍແດ່ ມືນະ ຂໍແດ່ ຂໍແດ່ ຈິເລັວ ຂໍ ຂໍ ຂໍໄດ້ໄໝ? ເອີ ຂໍ ເອີ ເອີ ຂໍ ນັ້ນແຫຼະ ຂໍ ຂໍ ສະບາຍດີ ຂໍໄດ້ບໍ່ນະ? ເອີ ອັນນີ້ລະຂໍ ປານເພິ່ນກິນໄດ້ ເອົາໄປໃຫ້ທຳກິນເລັວໆ ນີ້ມີຫຍັງຈັ່ງກິນໄດ້ເດ້ລູກ? ອົາມາ ເອົາຖ້ວຍມາກິນ ຍາຍບຸນ. ໄປແວ່ເຮືອນໃຜແດ່ນີ້ນະ? ເຮືອນບໍ່ອາດ ເຮືອນບໍ່ແປັບ. ໄປສອງເຮືອນ ບໍ່ອາດກັບບໍ່ແປັບພີ່ນ້ອງ ພາກັນໄປຫຼິ້ນບຸນມາ. ເຍົາ ເຍົາ ແມ່ເພິ່ນໄປເກືອໝູ. ເຈົ້າຊິກິນຫຍັງວະນີ້ນະ? ກິນຫຍັງ ມັນບໍ່ໄດ້ ກິນຫຍັງ ມັນກິນບໍ່ໄດ້ເດ້ລູກ. ກິນບໍ່ໄດ້ ກິນບໍ່ໄດ້ເຈົ້ານະ. ຕີນໄກ່ ຕີນໄກ່ກິນບໍ່ໄດ້. ມີແຕ່ແນວກິນບໍ່ໄດ້. ແກງຫອຍ. ກິນຫຍັງ? ບໍ່ຕ້ອງກິນເຈົ້ານະ ເຂົ້າປຸ້ນເປື່ອຍນະໃຊ່. ມືນີ້ເປື້ອນນີ້ ໄປຫາຈັບ ລ້າງແລ້ວ ໄປຫາມາກັບອັນນັ້ນອັນນີ້. ກິນບໍ່? ລ້າງແລ້ວກໍເປື້ອນຄືເກົ່າ. ແລ່ນເລາະຢູ່. ກິນ ອາມອມ ເຂົ້າປາກນະຄັບ. ຂອງໃຜນີ້? ຂອງແມ່ບໍ? ນີ້ໄງ ກິນເຂົ້າປຸ້ນ ແຊບບໍ່? ກິນບໍ່? ນີ້ກໍບໍ່ໄດ້ສຸກໄດ້ທຳ ເຂົ້າປີ້ງ ເຂົ້າປີ້ງຊຳລາ ເຂົາເລີຍປີ້ງຄ້າງອີກລອບ ບໍ່ຄ່ອຍສຸກນະ. ປີ້ງໄກ່ກັນ ຄັນເຂົາປີ້ງສຸກແຮງແລ້ວເຂົາ ມັນຊິກະແດ້ງ ມັນຊິແຫມ ເຂົາບໍ່ໄດ້ຂາຍ. ບໍ່ໄດ້ສຸກເດ້ນີ້ ກິນໂລດ ກິນໂລດ. ກິນໂລດ ກິນແມ່ບຸນ ໄປສຸກຢູ່ທ້ອງ. ກິນແມ່. ໄດ້ເຂົ້າປຸ້ນມາບໍ່? ເອົາເຂົ້າປຸ້ນໃຫ້ລາວ. ມາກິນກໍຢ່າມາ ຂ້ອຍຈະຈັບ. ເອີ ມາກິນນີ້ກ່ອນ ເອົາລອງດູ. ຄົນໃນຖຽງນີ້ກໍໄປບຸນກໍມີແຕ່ອຳມາລາ ເຈພາລາ ພີ່ນ້ອງ ແລ້ວກໍແມ່ນ້ອງເມຍ ສາວັນໄປເມື່ອກີ້ ແລ້ວຍັງທີ່ເຫຼືອກໍບໍ່ໄດ້ທັນມີໃຜໄປ ບໍ່ໄດ້ມີແນວງານຊ້ຳ ເຮົາວ່າ ບຸນເຂົາເຈົ້າກະງານເຮືອນໃຜເຮືອນມັນ. ແຊບບໍ່ຈ້ອຍ? ເຂົ້າອາລິດບໍ່ໄດ້ກິນຊ້ຳພີ່ນ້ອງ ມາຊິປ້ອນ ເພາະວ່າມັນຢາກສົມໆແໝ ນີ້ຄືມັນບູດ ກໍເລີຍບໍ່ໃຫ້ກິນຊະ ເມືອຕົ້ມໃຫ້ໃໝ່. ກິນບໍ່ລະ? ໃຫຍ່ເນາະ ເປືອກ ເອົາພຸ້ນນະ ຍົກມາ. ເຫັນເຂົາກິນກໍຢາກນະເພິ່ນ. ມັນໄດ້ໄກ່ນີ້ ເອົາ ໄກ່ໄຂ່ກໍແລ່ນເລາະຢູ່ເນາະ ບັດນີ້ເນາະ ບໍ່ໄຂ່ເລີຍ ເຖົ້າເບິດເລີຍ. ນອນແລ້ວມັນກໍຄ່ຳມາໝົດ. ແມ່ນ ແມ່ນບໍ່? ແມ່ນ ແມ່ນ. ນ້ຳເຂົ້າປຸ້ນ ແມ່ນ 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 ເອົາບໍ່? ກິນບໍ່? ມື້ນີ້ໃຫ້ແມ່ອາລິດເກືອໝູແທນພີ່ນ້ອງ ຫຼັງຈາກບໍ່ໄດ້ເກືອໝູມາໄດ້ຮອບຫຼາຍວັນ. ເປັນໃດເອີຍ? ເປັນຈັ່ງໃດເກືອໝູ? ຄັກຢູ່ບໍ່? ໂຕໄລ່ແຫ່ນ ໂຕໄລ່ສວບແລ້ວເຈົ້າ. ໝູໂຕນີ້ກໍບໍ່ຕິດເລີຍນີ້ ຊິເອົາໄປສົມໃໝ່ ສີດຢາມື້ເຊົ້າ ມັນຍັງໜາວແຮງກໍເລີຍວ່າບໍ່ໄດ້ອາບ ເປື້ອນກໍຢາມັນ. ມື້ນີ້ແມ່ຊິນອນຖ້າເວີຍ ເປັນໄດວະ? ລູບທ້ອງລູກນອນຫງາຍປະຫງ່າງເລີຍ ຈົນອອກເກັດ ບໍ່ໄດ້ອາບນ້ຳໃຫ້ ຫາກະສອງມື້ສາມມື້ນີ້ບໍ່ໄດ້ອາບນ້ຳ ມື້ອື່ນຈັ່ງອາບ ມື້ອື່ນຄືຊິເລີ່ມຮ້ອນຂຶ້ນກວ່ານີ້. ເຮົາລ້ຽງໝູຕາມອາກາດ ແລ້ວມັນຕ້ອງເບິ່ງຕາມສະພາບອາກາດເນາະ. ຄອກມັນກໍຈັກຂີ້ຈັກເລາະຈັ່ງຊີ້ລະພີ່ນ້ອງ ເຮົາບໍ່ໄດ້ລ້າງຄອກຄຸມື້. ຍາມຮ້ອນລ້າງ ຄັນຮ້ອນນະລ້າງຄຸມື້ ຄັນໜາວມາກໆກໍບໍ່ໄດ້ລ້າງ ເພາະວ່າມັນໄອ ໜາວ ເຢັນ ກວດເອົາ. ຢ່າໃຫ້ນ້ອງນະ. ທຸຈ້າ ໂອ້ຍ ທຸຈ້າ ທຸຈ້າ ອ່ະ ທຸຈ້າ ນີ້ເຂົ້າປຸ້ນນີ້ ທຸຈ້າລູກ. ອ້າວ ນີ້ກຳເຂົ້າປຸ້ນ ທຸຈ້າ ທຸຈ້າ ເຮັດແນວໃດ? ເຂົ້າບໍ່ໄດ້ກິນນະ ເຂົ້າກໍຈະຂຶ້ນບູດ ກໍເລີຍບໍ່ໃຫ້ກິນ. ມັນສົມບໍ່? ມັນກໍອອກສົມໆ ເຂົ້າຕົ້ມມັນ. ມັນໃສ່ອີ່ຫຍັງແດ່? ໄກ່ ກັບອີ່ຫຍັງ ຈັກແມ່ເພິ່ນໃສ່ຫຍັງແດ່ ຜັກເຜິກອີ່ຫຍັງຫຼາຍຢ່າງ. ແຊບຢູ່ບໍ່ເຂົ້າປຸ້ນນະຍາຍ? ແຊບບໍ່? ແຊບບໍ່? ນີ້ກໍມັກແໝ່ມ ແໝ່ມ ແໝ່ມຢ່າງດຽວ. ເບິດແລ້ວເດ້. ແໝ່ມເບິດແລ້ວ ເຂົາກິນເບິດແລ້ວ. ເອົາແຕ່ນັ້ນລະ ກິນເບິດແລ້ວ. ໃຫຍ່ເພິ່ນກໍຍັງບໍ່ອອກມາແຕ່ສວນຈັກເທື່ອພີ່ນ້ອງ ເຂົ້າຕັ້ງແຕ່ເຊົ້າ. ບໍ່ໄດ້ກິນເຂົ້າເລີຍບໍ່? ເບິດແລ້ວ. ອອກມາກິນເຂົ້າແລ້ວກໍໄປຕໍ່ ໃສ່ຝຸ່ນໃສ່ຜັກເພິ່ນ. ຫາກະຊິເລີ່ມເຫັນແດດມື້ນີ້ພີ່ນ້ອງ ເລີ່ມອາກາດຮ້ອນແລ້ວລະ ຫຼັງຈາກທີ່ໜາວມາສອງສາມມື້ ໜາວຈັດ. ຍາມກາງຄືນ 14 ອົງສາ 15 ຍາມກາງຄືນນີ້ນັ່ງຫຼິ້ນບໍ່ໄດ້ເລີຍຢູ່ນອກ ໜາວ. ຫຍັງຫັ້ນນະ? ເກັບຜັກເດີ ຜົວບອກໃຫ້ເກັບຜັກ. ມັນແນ່ແດດພີ່ນ້ອງ. ເຮົາກໍເລີ່ມເຫັນແດດມື້ນີ້ລະ. ອີແມ່ພຸ້ນ ໃສ່ອັນຝຸ່ນຂີ້ໝູຢູ່ໃນສວນ. ຄັນໄດ້ເຂົ້າກໍບໍ່ແລ້ວຈັກເທື່ອພີ່ນ້ອງ ຢູ່ຫັ້ນລະເບິດມື້ ເພື່ອຊິອອກມາມືດ. ບໍ່ຄ່ອຍລົມພີ່ນ້ອງ ມື້ນີ້ຄ່ຳມາກໍບໍ່ຄ່ອຍລົມປານໃດເນາະ. ນີ້ ອີກບໍ່ດົນກໍມືດແລ້ວນີ້ ຄ່ຳບັດດຽວນະ. ພາກັນນັ່ງຫຼິ້ນຢູ່ນີ້ເບິດມື້. ແລ້ວ ດຽວຊິເມືອຫາຕົ້ມເຂົ້າໃຫ້ອາລິດກ່ອນພີ່ນ້ອງ ບາດນີ້ເນາະ. ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະ. ອາລິດກໍຄັນໄດ້ຫຼິ້ນຫຼາຍຄົນນີ້ກໍບໍ່ໄດ້ຢາກເມືອ ຢາກກິນເຂົ້າກິນນ້ຳດອກ. ແມ່ນ ຈ້າ ຈ້າ ທຸຈ້າ ໄດ້ຍິນວ່າຈົບຄລິບແລ້ວ ທຸຈ້າໄວ້ແຫຼະ. ທຸຈ້າ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະ. ສະບາຍດີຈ້າ ເລັວໆ ໄປແລ້ວ ສະບາຍດີ ສະບາຍດີຈ້າ ເລັວໆ. ບັດເຂົາໃຫ້ເຮັດກໍບໍ່ເຮັດ. ສະບາຍດີຈ້າ ເລັວ ສະຫວັດດີຈ້າ ເລັວ. ໂອ້ຍ ຍ້ອງຜົມອີກບໍ່? ເບິ່ງນະ ສະບາຍດີ.